ሓይሳም ወሓይሳት ምተቅብለት ቴሌቪዝዮን ኤረትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከዘ በዐበይ አሩሱ እግል አንብት። ረኢስ እስያስ አፈወርቂ አስክ መለክ መሮኮ ልእከት ሐዘን ነድአ። ቦርዲ መሕበር ወጠን አዋልድ አንሳት ኤረትርያ ምዴርየት ሰረጀቃ ራብዓይ ዋዕላሁ ሰርገለ። እት እስብዳልየት ብርሃን ዐይኒ ገብእ ለአስመነ ዐመልያት ዕንታት ተመ። ሞሮኮ እብ ሰበብ ብቆት አርዐዳይ ምድር ናይ ሰለስ አምዕል ሐዘን ቀረረት። ኔጀር መካይድ ፈረንሳ እብ ድግማን አተዕገበት። ሶርያ ወሩስያ ዝያድ 100 እርሃቢ ከም ቀትለያ ሸርሐያ። ተቅብለትና መርሐበ ብኩም እብ ድግማን ታብዑ ለጸንሐኩም አርእስ አክባር ቱ። ከዲብ ተፋሲሉ ሐቆ ንተዐዴ ህዬ፣ ረኢስ እስያስ አፈወርቂ አስክ መለክ መሮኮ መሐመድ ሱሳይ ልእከት ሐዘን ነድአ። ረኢስ እስያስ ዮም 10 ሴፕተምበር እታ ነድአያ ልእከት፣ ደረር ናይላ እት ለትፈናታ ድዋራት መምለከት መሮኮ ለትከለቀ ወአስክ እላ ዝያድ 2000 ነፈር ለሞተው እቱ ወአላፍ ለተሓከረው እቱ ድቁብ አርዐዳይ ምድር እብ አሰፍ ወሐዘን ታበዕናሁ ሐቆለ ቤላ። እትላ ድቅብት ኢነት፣ ሸዐብ ወሕኩመት ኤረትርያ እት መጦር መሮኮ ወሐው ሸዐብ ክም በጥረው አከዳ። ረኢስ እስያስ አፈወርቂ እግል ዓይላት ናይላ እባ ብቆት ጠቢዐት ለሞተው ኤማን ወሰብር ወእግላ ተሓከረው ሽፋ ወዓፍየት ታመት እግል ልርከቦ ሐቆለ ተምነ፣ እግል መምለከት ወሐው ሸዐብ መሮኮ ሰላም ወመንገፎት ተምነ። እሊ እት ዮም 9 ሲፕተምበር እት መሮኮ ለሳደፋ 6.8 ሬክተር ለቅያሱ አርዐዳይ ምድር፣ አስክ እላ 2012 ነፈር መይቶ እት ህለው፣ ሐድ 2060 ከም ተሓከሮ ሕኩመት መሮኮ እተ አፍገረቱ ተቅሪር አትአመረት። ቦርዲ መሕበር ወጠን አዋልድ አንሳት ኤረትርያ፣ ደማን ዐማርና ሀለዮትና እባ ትብል ስቅራት፣ እት ዮም 9 ሴፕተምበር እት ምዴርየት ሰረጀቃ ራብዓይ ዋዕላሁ ሰርገላ። መስኡለት ለመሕበር እታ ምዴርየት አሰይዳ ተኸአ ጎይትኦም እታ አስመዐታ ከሊመት፣ ኤረትርያት አዋልድ አንሳት እብ ዕረጎት ከረዩ ለአትረከበ ታሪካይ ተጃርብ ከምሰል መልካ እት ሸሬሕ፣ እሊ ሰዋልፍ እት ግም ሐዲስ እግል ዐደዮቱ አንፋር መሕበር እብ ፈዛዐት እግል ልክደም አትፋኔት። ሙዲር ምዴርየት ሰረጀቃ አሰይድ ክፍለማርያም ገብረመስቀል እብ ተረቱ፣ መሻረከት አዋልድ አንሳት እት ኩሉ መጃላት እግል ትትወቀል ለገብእ ጅህድ፣ እግል አጅህዘት ሕዱድ ሌጣ ለልትተረክ ሰበት ኢኮን፣ ኩሎም አጅህዘት ሕኩመት ወምጅተማዕ መሻረከቶም እግል ለአዚዶ ትላካ። መስኡለት ቦርድ ናይላ መሕበር እት ምዴርየት ሰረጀቃ ሰይዳ ሂማን ተስፋ ገርጊስ እታ ቀደመቱ ተቅሪር፣ እት ነዘሞት ሐዳይስ አንፋር እብ ፍንቱይ ህዬ እት ሸባባት እንዴ ረከዘያ ለለአደምዕ ወራታት ከምሰል ትሰርገላ ሸርሐት። መስኡለት ሽኡን ተንዚሚ ወስያሲ መሕበር ወጠን አዋልድ አንሳት ኤረትርያ እት አቅሊም ምግብ አሰይዳ ሶሎሜ ገብረስላሴ ህዬ፣ ሽሩጣት ሕርያን ከምሰልሁመ ናይ ከርስ ቀዋኒን ናይላ ቦርዲ እት ምዴርያት ወመዲነት እባ ከስስ ተውዴሕ ቀደመት። አንፋርላ ወዐላ ሐቆላ ወደያሁ ህድግ ሰማን ለአንፋራ ቦርድ ሐዳስ ሐረያ። እት ደንጎባ መስኡለት መሕበር ወጠን አዋልድ አንሳት ኤረትርያ አቅሊም ምግብ አሰይዳ አለም በላይ፣ ቀደም እላ ለዐለያ አንፋር ቦርዲ ፈድላ ቀደመያሁ ጅህድ እት ተሐምድ፣ እግላ ተሐረያ ሐዳይስ ህዬ ሰኒ ወቅት ሽቁል ተምኔት እለን። እት ደንጎባ እግል እዳረት ምዴርየት ሰረጀቃ ወእት ሽቁል ለጸንሐያ አንፋር ቦርድ ናይ ሐምዴ ሸሃዳት ተህየባ። እት እስብዳልየት ብርሃን ዐይኒ ገብእ ለአስመነ ዐመልያት ዕንታት ተማ። ተፋሲል እሊ ከበር ምን መንሱር ዑስማን ታብዑ። እስብዳልየት መርጀዕየት ብርሃን ዐይኒ ምስል ሐሽም ሐካይም መሽሩዕ ሂማልያ ካታራክት እብ መትዓዋን ምን ሰብተምበር 3 ወድዩ ለጸንሐተ ዐመልያት ቅርሐት ዕን ወአትሐላልፎት ኮርንያ ዮም ሰብተምበር 9 ተማ። ዲብ እስብዳልየት መርጀዕየት ብርሃን ዐይኒ መስኡል ከደማት ዓፍየት ነርስ ገረዝግሄር ሀይሌ እግል ኤሪናት ለሀበየ ሐብሬ፣ እብላ እግል መደት ሳምን ለአተላለ ሽቅል ሐደ ኦሮት 1100 ናይ ቅርሐት ዕን፣ ሐምስ ህዬ ናይ አትሐላልፎት ኮርንያ ዐመልያት ክም ገብአ ሐበረ። ብዝሓም አጀኒትማ ናይ አርትዖት ዕንታት ዐመልየት ክም ገብአት እግሎም ነርስ ገረዝግሄር እብ ተውሳክ ወደሐ። 12 ነፈር ለልትረከቦ ዲቡ ሐሽም ሐካይም መሽሩዕ ሂማልያ ካታራክት እንደ ከምከማ ለመጽአ ዶክተር መንግስ ባይሩ፣ ገብእ ለአስመነት ዐመልየት ፈድለ መዓወነት ዲብለ ሽቅል ክስአም ለዐለው ጀሃት ዕዉት ክም ዐለ ሐበረ። ዶክተር መንግስ እንደ አትላ፣ እት ወክድ ወክድ እት መጽኦ ዐመልየት ዕንታት እግል ልውደው ክምሰልሁመ፣ እግል ደረሳ ኩልየት እግል ለአድርሶ ወቴክኖሎጂ እግል ዐደዮት፣ ምስል ውዛረት ዓፍየት ወኩልየት ሕክምና ወዕሉም ዓፍየት ኦሮታ እግል 5 ሰነት እትፋቅ ዋድያም ክም ህለው አብርሃ። ዲብ እስብዳልየት መርጅዕየት ብርሃን ዓይኒ መስኡል ከደማት ዓፍየት ነርስ ገረዝግሄር ሀይለ ዲብ ደንጎባ፣ እግል አንፋር መሽሩዕ ሂማልያ ካታራክት ፈድላ ወደዉ አበርካት ሐቆለ ሐመዳ፣ መዋጥኒን ዓፍየት ዕንታቶም እግል ለአክዶ፣ ምን ልውሕድ እት ክል 6 ወርሕ ፍሑስ ሕክምና እግል ሊደው መክራ። ነሐምደኪ መንሱረ ዑስማን። እት አቅሊም ግብለት ምን ዮም 29 ኦገስቲ አስክ ዮም 5 ሴፕተምበር ተእሂል እዳረት ወሜርሒት ነስኦ ለዐለው ምን 12 ምዴርያት ለአትፋገረው 77 አዋልድ አንሳት ለብእቶም 171 ሸባብ እት ዮም 5 ሴፕተምበር ደሐረው። ለተእሂል ፈሀም እዳረት ወሜርሒት፣ ሜርሒት ስያሰት፣ ሜርሒት ወተጃርብ እዳረት እብ ፍዕል፣ እንሳንየት ወሜርሒት፣ መፋሀመት ወሜርሒት፣ መትነዛም ወመስኡልየት፣ ከምሰልሁመ መብዳእ ቃኑን ወሜርሒት ለከምክም ክም ዐለ፣ መስኡል መሕበር ወጠን ሸባብ ወደረሳ ፈሬዕ አቅሊም ግብለት ሻብ ግርማይ ገብሩ ሐበረ። መስኡል መሕበር ወጠን ሸባብ ወደረሰ ኤሪትርያ አሰይድ ሳልሕ አሕመዲን እብ ጀህቱ፣ አደቃብ መመቅረሐይት ሀይአት ሸባብ አግዳ እግል ልትከደም ዲቡ ለወጅብ ወቀይ ከምቱ እት ለሐብር፣ 90 ምእተይት አንፋር መሕበር ደረሳ ሰበት ቶም፣ ሸባብ ህዬ ከብቴ ምን ስነኖም ሰበት ቦም፣ ለደረሳ ምስሎም እግል ለደርሶ ወዲብ ባካቶም ለህለው እግል ለአድርሶ ትፋነዮም። ዲብ ደንጎባ ወኪል ምዲር አቅሊም ግብለት አሰይድ ተክኤ ተወልዴ፣ መሕበር ወጠን ሸባብ ወደረሰ ኤሪትርያ መቅድረት ሸባብ እግል ልጠውር ወድዩ ለሀላ ወራታት እት ለሐምድ፣ ደረሳ ለረክበው ተእሂል ወመአንበት ክምቱ እንዴ ፈህመው፣ እብ ናይ ኖሶም ጅህድ እግል ልወቁሉ ትፋና። ዲብ ምዴርየት አቁርዳት ለለዐዱ ሕማማት እብ ዓመት፣ ምላርየት ወፍጋር ህዬ እብ ፍንቱይ እግል ራቀቦት መሓደራት ዓፍየት ልትሀየብ ሀላ። መስኡል አትፋዝዖት ወሐብሬ ክዳማት ዓፍየት አሰይድ ዐብደልቃድር ሕጃይ፣ ክም ክል መዋጥን ዲብ ለለዐዱ ሕማማት ለቡቱ ፈህም እንዴ ዜዳ፣ ዶሩ ድዋሩ እብ ነዳፈት እግል ልጽበጥ ወአስባብ ሕማም እግል ልሸንክ ትፋና። አሻይር ሕማም ጥጋዕ ትረአ ምን ገብእ፣ ለገብአ ነፈር እብ ሻፍገት አስክ ለትቀረቡ መአሰሰት ዓፍየት እንዴ ጌሳ ፍሑስ እግል ሊዴ ወለልትሀየቡ ምክር ወምህነት እብ ዋጅብ እግል ልትነፈዕ አትፋቀዳ። መስኡለት ዓፍየት ሙጅተማዕ ሻበት ሚካል ምክኤል እብ ጀህታ፣ መስኡሊን ደዋዬሕ እብ ፍንቱይ እብ ሰብ መቅደረት ዓፍየት ለልትሀየብ ሐብሬ ወመሓደራት ምስል ስካን እንዴ ተዓወነው እት ፍዕል እግል ለአውዑሉ ትወሴት። በዐል መቅደረት ዓፍየት ሙጅተማዕ ሻበት ፍረወይኒ ሳህሌ ህዬ፣ ዲብ ለትፈናታ ድዋራት ለልትርኤ ማይ ክሮዕ እግል ልደፈን ወነዳፈት ድዋር እብ ትሉሉይ እግል ትግባእ ተሐሰበት። ከበር እስትሽሃድ። ዲብ እዳረት አቅሊም ግብለት ሙዲር ምዴርየት ማይ ዓይኒ ለዐላ ገዲም ሙናድል ኮሎኔል ግርማይ ቀለታ ተክለሰንበት፣ እበ ዐለ እቱ ሕማም ዲብ ዮም 9 ሴፕተምበር ዲብ 69 ሰነት ዕምሩ አስተሽሀዳ። ዲብ ወርሕ ኦገስቲ 1973 ዲብ ቅዋት ሸዕብየ ተሕሪር ኤሪትርያ ለተሓበራ ገዲም ሙናድል ግርማይ ቀለታ፣ ዲብ መደት ግድለ ሰላሕ ዲብ ዴሽ ምን ዓዲ ጅንዲ አስክ ቃእድ ከቲበት እንዴ ገብአ፣ እግል ሸዕቡ ወዐዱ እብ መትሰባል ለናደላ ወለአናደላ፣ ሐቆ ሕርየት ህዬ ዲብ ውዛረት ድፋዕ አስክ ቃእድ ብርጌድ እንዴ ገብአ፣ ሐቆ ለአካድማ፣ ዲብ ወሬሕ ማርስ 2003 ዲብ ውዛረት ሕኩማት አቃሊም እንዴ ትየመማ፣ ዲብ እዳራት አቅሊም ጋሽ በርካ ወግብለት ክምሰል ሙዲር ምዴርየት እንዴ ገብአ ለከድማ ስቡል ምሕርባይ ቱ። ገዲም ሙናድል ኮሎኔል ግርማይ ቀለታ በዐል ፈራዕ ወአብ ስስ ውላድ ቱ። ዐደት ቀብሩ ህዬ ዮም 10 ሰንበት ዐባይ ሰር አምዕል ዲብ መቅበረት ምሕርበት አስመራ ገብአት። እዳረት አቅሊም ግብለት እብ እስትሽሃድ ገዲም ሙናድል ኮሎኔል ግርማይ ቀለታ ተክለ ሰንበት ለትሰመዐ ሐዘን እት ሸሬሕ፣ እግል ዓኢለቱ ናይ ንዳል መልህያሙ ወመሻቂቱ ኤማን ወሰብር ትተምኔ። ከሐይሳም ምተቅብለትና ሐቆለ ሐጫር ምተዕዲት ሙሲቀት ህዬ ዲብ አክባር ካርጅ እግል ንትዐዴ። መርሐበ ብኩም እብ ድግማን። ሕኩመት መሮኮ ሐቆላ ዮም 9 ሴፕተምበር ለጀረ አርአዳይ ምድር፣ ምን ዮም 10 ሴፕተምበር ለለአነብት እግል ሰለስ አምዕል ሐዘን ቀረረት። ለሕኩመት ለገብእ ሀላ ወራታት መንገፎ አርዌሕ እግል ልደቀብ አማውር እንዴ ሀበት፣ ድወል ወድያሀ ለሀለያ ሰዳይት እግል ለአዚዳሀ ሉኪት ህሌት። እብ ሰበብላ ብቆት ጠቢዐት ናይላ ሞተው አንፋር ዕልቦም ዝያድ 2100 ክምሰል በጽሐ ተቃሪር ረስሚ ሕቡር ሀላ። ዝያድ 2400 ብዕዳም ሕኩራም ሰበት ህለው ወእባ ወድቃ መባኒ ለአደፈነው አንፋር ሰበት ህለው ዕልብ ማይታም ምን እሊ ለአትዘከረ ዕልብ እግል ሊዚድ ከም ቱ ወግም ሀላ። እብ 6.8 ሬክተር ለቅያሱ አርዐዳይ ምድር እት ግብለታይ መሮኮ እብ ዓመት መዲነት መራክሽ እተ ህሌት እቱ ድዋራት ህዬ እብ ፍንቱይ ድቁብ ደማር ናይ ብንየት ተሕትየት ከም ጀራ ትሸርሐ። ፈረንሳ እት ረአሳ ምስዳር ዐስከርየት እግል ትንሳእ እት ገሌ ድወል ምውዳቅ ጸሓይ አፍሪቃ ዴሽ ወአስላሕ እግል ተአትፈርር ክም አንበተት ሕኩመት ኔጀር እት ዮም 9 ሴፕተምበር ሸኬት። ሕኩመት ኔጀር እት ሸርሓ፣ ፈረንሳ እስክ ቤኒን፣ ሴኒጋል ወአይቨርኮስቲ ሐዲስ ውሕዳት ዐስከርየት ወብዙሕ አላት ዐስከርየት ክም ነድአት አፍሀመት። እላ ሸክወት እባ ከስስ እብ ጀሀት ፈረንሳ ለተሀየበ ሸርሕ ምንማ ይህላ፣ እት ረአስላ ስልጠት ጻብጠት ለህሌት ሕኩመት ኔጀር ምስዳር እግል ትትነሳእ ተአትሻክት ከምሰል ዐለት ምተቅብለት ለአፍህሞ። ሕኩመት ኔጀር ሐቆላ እት ዮም 26 ጁላይ ለገአ እንቅላብ ሕኩመት ምስል ፈረንሳ ለዐለ እላ እትፋቅያት አምን እንዴ አብጠረት፣ እት ዐዳ ፋረቱ ለህሌት ጄሽ እግል ተአፍግሩ ክም ቀረረት ልትዘከር። ምናታ፣ እርሃብ እግል ጋብሆት እባ ልብል ምስምሳ፣ እት ኔጀር ዝያድ 1500 ዐስከሪ ፋረት ለህሌት ፈረንሳ፣ ምነ ዐድ እብ ቀላል ለተፈግሩ ክምሰል ኢትመስል ልትሸረሕ ጸንሐ ቱ። ቅዋት ሱርያ ወሩስያ እት ቅብለታይ ምውዳቅ ጸሓይ አቅሊም እድልብ እባ ወድዉ ለአስመነው ፋዬሕ ዐመልያት፣ እብ ሑዱ 100 እርሃብይን ከም ቀትለው ትሸርሐ። እባ ዐመልየት 80 ብዕዳም ከም ተሓከረው ወእት ረአስላ እርሃብይን ወመምተለካቶም ከሳር ዐባይ ከም ጀሬት ቃደት ጄሽ ሩስያ ወሱርያ ሐበረው። ውዛረት ድፋዕ ሱርያ እተ አፍገረቱ ሸሬሕ፣ ድድላ እብ ድወል ምውዳቅ ጸሓይ ለልትሰደው ስሉሓም ለአንበታ ዐመልያት ዝያድ ልተላሌ ክምሰል ሀላ ተአመራ። ሱርያ ወሩስያ እሊ አዜ ወድያሁ ለህለያ ድድ እርሃብ ለአመማ ናይ ሕበር ዐመልያት ናይ ሰልፍ ክምሰል ኢኮን ልትሐበር። ሩስያ እብ ምራድ ሕኩመት ሶርያ ምን ሰነት 2015 እተ ዐድ ፊራሮ ዐስከርየት ትወዴ ክምሰል ህሌት ለልትአመር እት ገብእ፣ ለፊራሮ እት ጋብሆት ሐሽምት እርሃብ ተረት ዛይደት ተአገዴ ክምሰል ህሌት ሕኩመት ሶርያ ተፍህም። ከሐይሳም ወሐይሳት ምተቅብለትነ አክባር ቀደም ነአትምም፣ አርእስ አክባር እግል እድገም እግልኩም። ረኢስ እስያስ አፈወርቂ አስክ መልክ ሞሮኮ ልእከት ሐዘን ነድአ። ቦርድ መሕበር ወጠን አዋልድ አንሳት ኤረትርያ ምዴርየት ሰረጀቃ ራብዓይ ወዕላሁ ሰርገላ። እት እስብዳልየት ብርሃን ዐይኒ ገብእ ለአስመነ ዐመልያት ዕንታት ተመ። ሞሮኮ እብ ሰበብ ብቆት አርዐዳይ ምድር አምዕል ሐዘን ቀረረት። ኔጀር መካይድ ፈረንሳ እብ ድግማን አተዕገበት። ሶርያ ወሩስያ ዝያድ 100 እርሃቢ ክም ቀትለያ ሸርሐያ። ከሐይሳም ወሐይሳት ምተቅብለትነ አክባር ዲብለ ተማም፣ ስለተሌ በራምጃትና መታብዐት በኪተት ዲብ ንተምኔ ንሳረሕ ምንኩም።